བོ་ཨོལ་ཨིན་ཌི་ཡ་རེ་ཌིའོ་གླེ་ཨིན། ཀ་ས་ཏ་དབྱངས་ཅན་སྒྲོལ་མ་ནེ་གནས་ཚུལ་གསན་ན་མཛད། སྲིད་སྐྱོང་གཞོན་པ་ཨར་ཀེ་མ་ཐུར་རི་དབུ་བཞུགས་སི་ནང་ང་ཡུ་ནི་ཝར་སི་ཊི་ཨོཕ་ལ་དྭགས་སི་ཀོན་སིལ་ལི་ཚོགས་ཐེངས་གཉིས་པ་ཚོགས་ཏེ་ལས་རིམ་སྒྲུབ་མཁན་གུན་ནི་སྐོར་ལ་གསུང་གྲོས་མཛད་དེ་ནོག། མང་གཞུང་དགའ་སྟོན་ཏ་ལོན་ནེ་ཕར་ལ་ནེ་ཏ་ཇི་ཅན་དྲ་བོ་སི་གཏམ་ཞག་ཇན་ཝ་རི་ཚེས་23ནེ་ཕར་ལ་རྩི་ཅེས་འགོ་འཛུགས་ཆ་ཅེས་ཨིན་ནོག། ལ་དྭགས་སི་ནང་མདང་ཀོ་བིཌ་19ནི་ནད་པ་སོ་མ་106ངོ་རྟགས་སོང་སྟེ་ནོག། འི་བོ་དང་ཉམ་པོ་དག་སའི་རིང་ལ་ཀོ་བིཌ་ཨེག་ཊིབ་ཀེས་ལ་དྭགས་སི་ནང་ང་669ཡོད་དེ་ནོག། གསན་མཁན་ལྷན་རྒྱས་རྒྱ་གར་རི་ནང་ང་ཀོ་བིཌ་སྔོན་འགོག་གི་ཁབ་བསྡོམས་བྱེ་བ་150བཏང་ཚར་ཏེ་ཤར་རབས་ཤིག་བོར་ར་མཛད་དེ་ནོག། ཀོ་རོ་ནའི་ནད་འབུ་ཡང་སོ་མ་ཞིག་བིང་སྟེ་ཡོད་མཁན་བོའི་སྣང་མེད་མཛད་མི་ཉན་ཅེས་སི་གནས་ལུགས་ཅིག་གང་གྱུར་ཏེ་ཡོད་དེ་ནོག། འི་གནས་ལུགས་སི་རིང་ལ་གསན་མཁན་ལྷན་རྒྱས་ལ་ཞུ་བ་ཨིན། ཙམ་ཉན་མགྱོགས་པ་ཝེག་སིན་ཆ་ཚང་ལེན་ན་མཛད། གཞན་མ་གུན་ལ་ཝེག་སིན་ལེན་ཅེས་སི་ནང་རོགས་མཛད། ཕྲུ་གུ་ལོ་དར་མ་15ནེ་18ཚུགས་པ་གུན་ལའང་ཝེག་སིན་ལེན་ནི་འཇིག་དང་ཨིན་ནོག། ཡང་ཐུགས་རྗེ་མཛད་དེ་ཀོ་བིཌ་དི་འགོག་ཐབས་སི་ཐབས་ལམ་མོ་གསུམ་འགལ་མེད་ལག་ལེན་ལ་ཁྱོང་ང་མཛད། ཁ་རས་བཏགས་ས་མཛད། སྤྱི་ཚོགས་བར་རྒྱང་བོར་ར་མཛད། ཡང་ཕྱག་དང་ཞལ་གདོང་གུན་ལགས་མོ་བོར་ར་མཛད། ཀ་ས་ཏ་གནས་ཚུལ་གུན་ཞིབ་གསལ་དང་ཉམ་པོ་གསན་ན་མཛད། རཱཇ་ནི་ཝཱས་སི་ཀ་ཡུ་ནི་ཝར་སི་ཊི་ཨོཕ་ལ་དྭགས་ཀྱི་ཡུ་ནི་ཝར་སི་ཊི་ཀོན་སིལ་ལི་ཚོགས་ཐེངས་གཉིས་པ་སྲིད་སྐྱོང་གཞོན་པ་ཨར་ཀེ་མ་ཐུར་རི་དབུ་བཞུགས་སི་ནང་ང་དེ་རིང་ཚོགས་ས་མཛད་དེ་ནོག། ཚོགས་པའི་ནང་ང་ཡུ་ནི་ཝར་སི་ཊི་དག་ས་ཚུགས་པའི་ལས་རིམ་སྒྲུབ་སྟེ་ཡོད་མཁན་གུན་ཤད་ད་མཛད་དེ་ནོག། ཨིན་ན་ཐུ་ལ་སྲིད་སྐྱོང་གཞོན་པ་དང་ཅན་སེ་ལར་ཨར་ཀེ་མ་ཐུར་རི་ལ་དྭགས་ལ་རྐྱང་མདའ་ཕན་ཅེས་ཅན་ནི་སློབ་ཚན་ངོ་སྤྲོད་མཛད་ཅེས་སི་དགོས་འདོམས་མི་ཀའང་ཤུགས་རྒྱབ་པ་མཛད་དེ་ནོག། ཡང་ཡུ་ནི་ཝར་སི་ཊི་ཨོཕ་ལ་དྭགས་སི་ནང་ང་རི་གནམ་གཟའི་འཕོ་འགྱུར་ཨེ་ཤི་ཡའི་གཞུང་འཁོར་ནང་པའི་ཆོས་དང་ཤེས་རིག་གི་སྐོར་ལ་སློབ་སྦྱོང་ངོ་སྤྲོད་མཛད་ཅེས་ལའང་ཤུགས་རྒྱབ་པ་མཛད་དེ་ནོག། ཀོ་བིཌ་དི་འགོག་ཐབས་སི་ཁག་གི་ནང་ང་ཁལ་རྩེ་ཁམས་བདེ་ལས་ཁུངས་སི་ལས་བྱེད་པ་གུན་ནི་ཀོ་བིཌ་དི་བརྟག་དཔྱད་མཛད་ཅེས་ལ་ལས་འགུལ་ཅིག་སྲུལ་ཏེ་ཁལ་རྩེ་ཁྲོམ་མི་ཚོང་པ་150འི་སེམ་པལ་དེ་རིང་ལེན་ན་མཛད་དེ་ནོག། གསལ་སྤེལ་ཡི་གེ་ཞིག་གི་ནང་བཤད་མཁན་ནང་བཞིན་ཚོང་པ་ལྷག་ལུས་གུན་ནི་སེམ་པལ་གུན་ཇན་ཝ་རི་ཚེས་17ནི་ཞག་ག་ལེན་ཅེས་ཨིན་ནོག། ཨེས་ཌི་ཨེམ་སོ་ཧེལ་ཨེ་མ་ཌིས་འི་སང་སྔོན་ལ་ཚོགས་ཁག་གི་བདག་པོ་གུན་ནི་ཚོགས་པའི་ཁྲི་པ་གུན་ལ་ཀོ་བིཌ་བརྟག་དཔྱད་མཛད་ཅེས་པོ་ཁག་ཅན་བཅོས་ཏེ་ཡོད་མཁན་ནི་སྐོར་ལ་བཀའ་ཁྱབ་སྤེལ་ཏེ་ཡོད་མཁན་གུན་ཚོང་པ་ཚང་མ་ལ་ལོན་ཞུ་ཅེས་ལའང་མོལ་ཏེ་ཨིན་པིན། ཀོ་བིཌ་དི་སེམ་པལ་ལེན་ཅེས་སི་ལས་འགུལ་ནཱ་ཡིབ་ཏ་སིལ་དར་བཀྲ་ཤིས་བསྟན་འཛིན་ཁལ་རྩེ་པུ་ལིས་པོ་སི་ཁག་ཁུར་པ་སྐར་མ་དབང་ཕྱུག་དང་པུ་ལིས་སི་ཁྱོག་ཐུང་གུན་ཡོད་དུ་སྲུལ་ཏེ་ཨིན་ནོག་ཞུ་རུག། ལ་དྭགས་རང་སྐྱོང་ཚོགས་པའི་དུད་འགྲོ་དང་ལུག་རྒྱུད་སྤེལ་ལི་འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་ཟི་བྱང་ཐང་ས་མཚམས་སི་དགོན་ཡུལ་གུན་ནི་གཟིགས་སྐོར་མཛད་དེ་ནོག། ཁོང་དང་ཉམ་པོ་རྫོང་དཔོན་ཤྲི་ཀན་སུ་སི་གཟིགས་སྐོར་མཛད་དེ་ཁོང་གཉིས་ཀའི་མུད་དུང་ཏི་ཀུ་ཡུལ་ཀ་ཏ་ལེ་ཚ་ག་གུན་ནི་གཟིགས་སྐོར་མཛད་དེ་འི་དགོན་ཡུལ་གུན་ནི་ནང་ང་གྲོང་པ་གུན་ལ་ཇལ་ཇི་ཝན་མི་ཤན་བརྒྱུད་དེ་རང་རང་ཁང་དུན་གུན་ལ་འཐུང་ཆུ་པུ་རུ་རན་ཏེ་ཡོད་མཁན་བོ་འགྲུལ་མི་འགྲུལ་ལི་སྐོར་ལ་གཟིགས་རྟོག་ལེན་ན་མཛད་དེ་ནོག། ཨིན་ན་ཐུ་ལ་ཁོང་གུན་ནི་དགུན་ནི་གནམ་གཟའི་ནང་ང་འཐུང་ཆུ་དཀའ་ལས་མེད་པ་ཐོབ་ཨིན་ཡོད་མཁན་ནི་སྐོར་ལའང་རང་རང་ངི་ཐུགས་བསམ་གུན་དང་ཉམས་མྱོང་གུན་དྲི་བ་མཛད་དེ་ཨིན་ནོག། མང་གཞུང་དགའ་སྟོན་ལྟ་ན་ཕར་ལ་ཇན་ཝ་རི་ཚེས་24མན་པ་ཇན་ཝ་རི་ཚེས་23ནེ་ཕར་ལ་ཞག་གཅིག་གི་སྔོན་ལ་རྩི་ཅེས་འགོ་འཛུགས་མཛད་ཅེས་ཨིན་ནོག། གཞུང་གི་འཐུས་མི་ཞིག་གི་ཤད་ད་མཛད་མཁན་ནང་བཞིན་འི་བོ་སྔོན་ལ་རྩི་ཅེས་སི་དམིགས་གཞི་བོ་རང་དབང་ངི་ནང་འབད་བརྩོན་མཛད་མཁན་ནེ་ཏ་ཇི་ཅན་དྲ་བོ་སི་གཏམ་ཞག་རྩི་ཅེས་དང་ཉམ་པོ་ཨིན་ནོག། འི་སང་སྔོན་ལ་གཞུང་ངི་ཨོ་གསི་ཚེས་14ཞག་པོ་བུ་ཕོད་མཁན་ནི་མི་རུང་པའི་སྡུག་བསྔལ་དྲན་ཅེས་སི་ཞག་རྩི་ཅེས་དང་ཨོག་ཊོ་བར་ཚེས་31སར་དར་པ་ཊེལ་ལི་གཏམ་ཞག་ཡུལ་གཅིག་སྒྲིལ་ལི་ཞག་རྩི་ཅེས་སི་ཐག་བཅད་ལེན་ཏེ་ཨིན་པིན། ཨིན་ན་ཙོགས་ལ་གཞུང་ངི་ནོ་ཝེམ་བར་ཚེས་15ཞག་པོ་ཇན་ཇ་ཏི་ཡ་གོ་རབ་དི་བས་པོ་ཊྲའི་བལ་ལི་དབུ་སྐྱོང་བྷག་ཝན་བིར་ས་མུན་ཌའི་གཏམ་ཞག་པོ་རྩི་ཡ་མཛད་དེ་ཨིན་པིན། རྒྱ་གར་རི་རང་དབང་75པའི་ལོ་སྟོན་ནི་རྩིས་པའི་ནང་ང་ལ་དྭགས་རང་སྐྱོང་ཚོགས་པ་དང་གླེ་རླུང་འཕྲིན་ཁང་ངི་གནས་ཚུལ་ལི་སྡེ་ཁག་གཉིས་ཀའི་ཟུང་འབྲེལ་ལ་ཨ་ཟ་དི་ཀ་ཨམ་རིད་ཀུ་ཨིས་གསན་མཁན་ལྷན་རྒྱས་སི་ཕིའ་གྲ་སྒྲིག་མཛད་དེ་འཇིག་དང་ཡོད། འི་ཀུ་ཨིས་སི་སྒྲིག་རིམ་ཨོ་གསི་ཟླ་ནེ་ཕར་ལ་གླེ་རླུང་འཕྲིན་ཁང་ངི་ལ་དྭགས་སི་གནས་ཚུལ་ཕི་ཏོག་ཆུ་ཚོད་7དང་སྐར་མ་15འི་ནང་ང་གསན་ཅེས་ལ་ཕུལ་ལིན་འཇིག་དང་ཡོད། ཇན་ཝ་རི་ཚེས་8དི་ཞག་གི་ཨ་ཟ་དི་ཀ་ཨམ་རིད་མ་ཧོ་ཙབ་བི་དྲི་བ་ཨིན་པིན། རྒྱ་གར་འཛམ་གླིང་ངི་ནང་ང་ཨི་ལེག་ཊོ་ནིག་བོ་ཊིང་འགོ་འཛུགས་མཛད་མཁན་ཡུལ་དང་པོ་ཨིན་ནོག། རྒྱ་གར་རི་ཨི་ལེག་ཊོ་ནིག་བོ་ཊིང་ནམ་འགོ་འཛུགས་མཛད་ཡང་ག་རྒྱལ་ཁག་གི་ནང་མཛད། ལོ་དང་རྒྱལ་ཁག་གི་མིང་བྲིས་ཏེ་སྐལ་ཅེས་ལ་ཞུས་ཏེ་ཨིན་པིན། འི་དྲི་བའི་ལན་བོ་སྤྱི་ལོ་1982དང་རྒྱལ་ཁག་ཀེ་རེ་ལ་ཨིན་ནོག། ཀ་ས་ཏ་དེ་རིང་ཇན་ཝ་རི་ཚེས་15འི་ཞག་གི་དྲི་བ་གསན་ན་མཛད། རྒྱ་གར་རི་དམག་མིའི་ཞག་ནམ་རྩི་ཡ་མཛད་ད་ནོག་ཡང་སུའི་ངོས་འཛིན་ནི་ནང་རྩི་ཡ་ནོག། དྲི་བ་ཡང་ལན་ཅིག་གསན་ན་མཛད། རྒྱ་གར་རི་དམག་མིའི་ཞག་ནམ་རྩི་ཡ་མཛད་ད་ནོག་ཡང་སུའི་ངོས་འཛིན་ནི་ནང་མཛད་ད་ནོག། གསན་མཁན་ལྷན་རྒྱས་ཉེ་ཞ་རང་ངི་ཀུན་ནི་དྲི་བ་ལན་སྐལ་དོན་ཡོད་ན་ ན་ང་ཞའི་ཨི་མེལ་ལི་ཁ་བྱང་ཨིན། rnuleh123@gmail.com ཨིན། ཏེ་མ་ན་གླེ་རླུང་འཕྲིན་ཁང་ངི་གནས་ཚུལ་ལི་ཁ་བྱང་ངི་ཀ་ཕྱག་བྲིས་བདུན་ཞག་གཅིག་གི་དུས་ཚོད་དི་ནང་ལོགས་ང་ཞ་སྤྲོད་དགོས་ཏེ་ནོག། འི་གནས་ཚུལ་ཀུན་ཨོལ་ཨིན་ཌི་ཡ་རེ་ཌི་ཡོ་གླེ་ན་སན་ཅེས་ལ་ཕུལ་ཨིན་ཅིག་ཏང་ཨིན། བི་ཇེ་པི་གླེ་པོ་མོ་ཡན་ལག་ཚོགས་པ་ཞིག་ཁྲི་པ་ཚེ་དབང་སྒྲོལ་མའི་དབུ་བཞུགས་སི་ནང་ང་རྫོང་ངི་ཁྲི་པ་བཀྲ་ཤིས་མཁའ་སྤྱོད་དང་དྲུང་ཡིག་རིན་ཆེན་སྒྲོལ་དཀར་བཞུགས་སེ་ཡོད་དུས་ཀོ་བིད་ཨེས་ཨོ་པི་ལག་ལེན་ན་ཁྱོང་ང་མཛད་དེ་ཅིག་སྤྱི་ཚོགས་སི་ནང་ང་དག་སའི་གནས་ལུགས་ཀུན་ནི་སྐོར་ལ་གྲོས་བསྡུར་མཛད་དེ་ནོག། ཚོགས་པའི་ནང་ང་ལས་ཚན་པ་ཀུན་ནི་སྤྱི་ལོ་2021གི་སེབ་ཊེམ་བར་ཚེས་23མི་ཞག་ག་རྒྱ་གར་གཞུང་ང་འོས་བསྡུ་སྐད་ཡིག་ས་ཁྱད་ལས་ཁུངས་ཀྱི་ནང་ང་ལས་སྣེ་ཀ་ལེན་ཅེས་སི་ཁྲིམས་སི་ནང་ང་འཐེན་ཅེས་ལ་ཞུ་བ་ཕུལ་མཁན་པོ་ངོས་ལེན་མཛད་ཅེས་པོ་ཐུགས་རྗེ་ཆེ་ཞུ་ཅེས་ལ་ཐག་བཅད་ལེན་ཏེ་ནོག། ཨིན་ན་ཚོགས་པའི་ནང་ང་ཇན་ཝ་རི་ཚེས་7ནི་ཞག་གི་ས་ཁྱད་ལས་ཁུངས་ཀྱི་ལས་སྣེ་ཀ་ལེན་ཅེས་སི་ཁྲིམས་སི་ནང་བཟོ་སྐྱོར་ཁྱོངས་ཏེ་པ་ཊ་ཝ་རི་དང་ནཱ་ཡབ་ཏ་སིལ་དར་རི་གོ་གནས་ལ་ཡོན་ཏན་ནི་ཚད་གྲེ་ཇུ་ཨེཊ་མཛད་མཁན་པོ་ལ་དྭགས་སི་གཞུང་རྩིས་རི་ཚིར་ཀའི་ནང་ཤར་རབས་སི་ནང་ང་ཁག་ཅན་གྱུར་ཞ་ཞིག་ཐེ་མཛད་དེ་ནོག། འི་ཐོག་ག་སལ་པེལ་ཚོགས་པ་ཞིག་འབོད་ད་མཛད་དེ་སྲིད་བློན་ན་རེན་དར་མོ་དི་ནང་བློན་ཨ་མིད་ཤ་སྲིད་སྐྱོང་གཞོན་པ་ཨར་ཀེ་མ་ཐུར་སྡེ་དཔོན་ཨེ་ཌོ་ཀེཊ་བཀྲ་ཤིས་རྒྱལ་མཚན་དང་མེམ་བར་པར་ལི་མེན་འཇམ་དབྱངས་ཚེ་རིང་རྣམ་རྒྱལ་ཀུན་ལ་ཐུགས་རྗེ་ཆེ་ཞུ་བ་མཛད་དེ་ཡོད་དེ་ནོག། བཙོན་ར་གོང་མའི་འཐུས་མི་ཟུར་པ་དང་སྐྱབས་རྗེ་ཁྲིག་སེ་རིན་པོ་ཆེ་མཆོག་གིས་ལ་དྭགས་སི་མི་མང་ཀུན་ནི་སྐུ་ཚབ་མཛད་དེ་ངེས་ཐུབ་ས་ཁྱད་དི་སྐོར་རི་དྲུང་ཡིག་ཌོག་ཊར་པ་ཝན་ཀོ་ཌ་ཝལ་ལི་ས་ཁྱད་ལས་ཁུངས་ཀྱི་ནང་ང་ལས་སྣེ་ཀ་ལེན་ཅེས་སི་ཁྲིམས་སི་ནང་བཟོ་སྐྱོར་ཁྱོང་ང་མཛད་དེ་འོས་བསྡུ་སྐད་ཡིག་ཁག་ཅན་ནི་ཚབ་ལ་གྲེ་ཇུ་ཨེ་ཤན་ནི་ཡོན་ཏན་ནི་ཚད་བོར་ཅེས་པོ་ལ་དྭགས་སི་གཞོན་ནུ་ཀུན་ལ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ཡོད་དེ་ནོག། སལ་པེལ་ཡི་གེའི་ནང་ང་རིན་པོ་ཆེ་མཆོག་གིས་ལ་དྭགས་སི་ནང་ང་གཞུང་འབྲེལ་ལི་སྐད་ཡིག་གི་ཕིའ་བོ་དྷི་ཡ་ངོས་འཛིན་སལ་དགོས་ཤེས་སི་དགོས་དོན་ཀུན་ཧ་གོ་ཅེས་ལ་གོམ་པ་དང་པོ་ཨིན་ནོག་ཐེ་མཛད་དེ་ནོག། རིན་པོ་ཆེ་མཆོག་གིས་འི་ཁྲིམས་སི་བཟོ་སྐྱོར་མཛད་ཅེས་པོ་སྲིད་བློན་ན་རེན་དར་མོ་དི་ནང་བློན་ཨ་མིད་ཤ་སྲིད་སྐྱོང་གཞོན་པ་ཨར་ཀེ་མ་ཐུར་དང་མེམ་བར་པར་ལི་མེན་འཇམ་དབྱངས་ཚེ་རིང་རྣམ་རྒྱལ་ཀུན་ལ་ཐུགས་རྗེ་ཆེ་ཞུ་བ་མཛད་དེ་ཡོད་དེ་ནོག། ལ་དྭགས་རང་སྐྱོང་ཚོགས་པའི་སྤྱི་འཐུས་ཌོག་ཊར་དབྱངས་ཅན་སྒྲོལ་མས་ས་ཁྱད་ལས་ཁུངས་ཀྱི་ནང་ང་ལས་སྣེ་ཀ་ལེན་ཅེས་སི་ཁྲིམས་སི་ནང་ང་གྱུར་ཞ་ཁྱོང་ང་མཛད་དེ་ཡོད་མཁན་པོ་ལ་དྭགས་སི་གཞུང་རྩིས་རི་ཤར་རབས་སི་ནང་ཁག་ཅན་གྱུར་ཞ་ཞིག་ཐེ་མཛད་དེ་ཅིག་འི་ཐག་བཅད་པའི་ཞག་སྟེ་འོས་བསྡུ་སྐད་ཡིག་ཤེས་མཁན་དང་མ་ཤེས་མཁན་སྙན་ཞུ་སལ་མཁན་ཚང་མ་ལ་འདྲ་མཉམ་མི་སྐབས་ཐོབ་ཅེས་ཨིན་ནོག་མོལ་ཏེ་ཡོད་དེ་ནོག། ཨིན་ན་སལ་པེལ་ཡི་གེའི་ནང་ང་ཁོང་ངིས་འི་བཟོ་སྐྱོར་ཁྱོང་ཅེས་སི་ནང་ང་འབད་བརྩོན་མཛད་ཅེས་པོ་མེམ་བར་པར་ལི་མེན་འཇམ་དབྱངས་ཚེ་རིང་རྣམ་རྒྱལ་ལ་ཐུགས་རྗེ་ཆེ་ཞུ་བ་མཛད་དེ་ནོག། ཨིན་ན་ཙོགས་ལ་དབུས་གཞུང་མངའ་སྡེའི་གཞུང་རྩིས་རི་ཕྱོགས་ནེ་པ་ཊ་ཝ་རི་དང་ནཱ་ཡབ་ཏ་སིལ་དར་རི་གོ་གནས་སི་ཀ་ལེན་ཅེས་ལ་འོས་བསྡུ་སྐད་ཡིག་ཁག་ཅན་ཡོད་མཁན་པོ་མེད་མཁན་ཅོ་ཅེས་སི་སྐོར་ལ་ལས་སྣེ་ཀ་ལེན་ཅེས་སི་ཁྲིམས་སི་ནང་བཟོ་སྐྱོར་ཁྱོང་ང་མཛད་མཁན་པོ་སྲིད་དང་སྤྱི་ཚོགས་སི་ཁག་ཁུར་པ་ཀུན་ནི་དགའ་བསུ་ཞུ་བ་མཛད་དེ་ཡོད་དེ་ནོག། ཨུབ་ཏི་པི་པི་ཏི་ཡི་མངའ་སྡེའི་དབུ་སྐྱོང་བི་ཇེ་པི་ཇེ་ནེ་རལ་སེ་ཀེ་རེ་ཊ་རི་ཨོར་ག་ནའི་ཟེ་ཤན་ཌོག་ཊར་ཚེ་རིང་རྡོ་རྗེ། གླེ་ཡོག་མའི་བི་ཇེ་པི་མན་ཌལ་ལི་ཁྲི་པ་ཚེ་རིང་བཀྲ་ཤིས་ཏོ་གོ་ཆེ། ཁལ་སི་མན་ཌལ་ལི་ཁྲི་པ་ཕུན་ཚོགས་ཆུར་ཁུང་ཅེ། ཁ་རུ་མན་ཌལ་ལི་ཁྲི་པ་ཚེ་དབང་སྟོབས་ལྡན། ལ་དྭགས་ནང་པའི་ཚོགས་སྡེ་གླེ་ཡན་ལག་ཁྲི་པ་བསོད་ནམས་རྡོ་རྗེ། སྐ་ར་ག་མུ་ལི་འགོ་པ་ལ་དྭགས་སྤྱན་འདྲེན་འགོ་པ་ཝ་ར་ཎ་སི་སློབ་ཟུར་ཚོགས་པའི་ཁྲི་པ་ཚེ་དབང་རྡོ་རྗེ་དང་ལས་ཚན་པ་ཚང་མའི་ཕྱོགས་ནེ་སྲིད་བློན་ན་རེན་དར་མོ་དི། ནང་བློན་ཨ་མིད་ཤ། སྲིད་སྐྱོང་གཞོན་པ་ཨར་ཀེ་མ་ཐུར། མེམ་བར་པར་ལི་མེན་འཇམ་དབྱངས་ཚེ་རིང་རྣམ་རྒྱལ་དང་སྡེ་དཔོན་ཨེ་ཌོ་ཀེཊ་བཀྲ་ཤིས་རྒྱལ་མཚན་ཀུན་ལ་ཐུགས་རྗེ་ཆེ་ཞུ་བ་མཛད་དེ་ཡོད་དེ་ནོག། ཡུལ་གང་པོའི་ནང་ང་ཀོ་བིད་19ནི་ཝེག་སིན་བསྡོམས་བྱེ་བ་156་འབུམ་2་བཏང་ཚར་ཏེ་ནོག། ཁམས་བདེ་བློན་ཁང་བཤད་ད་མཛད་མཁན་ནང་བཞིན་བུད་ཀ་ནེ་ཆུ་ཚོད་24འི་ནང་ལོགས་ག་འབུམ་28་དང་སྟོང་2་བཏང་སྟེ་ནོག། ཀོ་བིད་19ནད་པ་སོ་མ་མདང་གླེ་ནང་ང་86ངོ་རྟགས་སོང་སྟེ་ནོག། ཡང་ཀར་གིལ་ལི་ནང་ནད་པ་སོ་མ་20ངོ་རྟགས་སོང་སྟེ་ནོག། ནད་པ་35འི་ནད་འབུ་ནེ་རྒྱལ་ཏེ་ནོག། མདང་བསྡོམས་ལ་དྭགས་སི་ནང་ང་ཀོ་བིད་19ནད་པ་106ངོ་རྟགས་སོང་སྟེ་ནོག། ད་ལ་དྭགས་སི་ནང་བསྡོམས་108,669ཡོད་དེ་ནོག། གླེ་ནང་ང་ནད་པ་603དང་ཀར་གིལ་ནང་69དག་ས་རིང་ལ་ངོ་རྟགས་སོང་སྟེ་ཡོད་མཁན་ནི་ཁྲོད་ཨིན་ནོག། ཀོ་བིད་སྨན་ཁང་ནང་ནད་པ་22ལ་སྨན་བཅོས་འགྲོ་ལེན་ཅིག་བཏང་ནོག། ཀོ་བིད་ཀེར་སེན་ཊར་རི་ཀ་ནད་པ་84བོར་ར་མཛད་དེ་ཡོད་དེ་ནོག། ཨིན་ན་ཙོགས་ལ་ཕེ་སི་ལི་ཊི་ཨའི་སོ་ལེ་ཤན་སོ་ན་སི་ཀ་ནད་པ་85བོར་ར་མཛད་དེ་ཡོད་དེ་ནོག། ཡང་རང་རང་ཁང་པའི་ནང་ང་བསྡོམས་ནད་པ་505སོ་སོ་བཞུགས་ཏེ་ཡོད་དེ་ནོག། ཀོ་བིད་འགོག་ཐབས་སི་ཁག་གི་ནང་ང་མདང་སྐུ་ཞོགས་བ་ཀུ་ལ་རིན་པོ་ཆེ་གནམ་གྲུ་ཐང་ངི་ཀ་བེས་པ་501དང་ཁལ་ཚེ་ཅེག་པོ་སི་ཀ་བེས་པ་135སི་ཀྲི་ནིང་མཛད་དེ་ནོག། ཡུལ་གང་པོའི་ནང་ང་ཨོ་མི་ཀྲོན་ནི་ནད་འབུ་སྦྱར་མཁན་དག་ས་ཚུགས་པ་6041ངོ་རྟགས་སོང་སྟེ་ནོག། ཡང་ཁམས་བདེ་བློན་ཁང་ངི་བཤད་ད་མཛད་མཁན་ནང་བཞིན་ཀོ་བིད་ཀྱི་ནད་པ་སོ་མ་268,000བུད་ཀ་ནེ་ཆུ་ཚོད་24འི་ནང་ལོགས་ཀ་ངོ་རྟགས་སོང་སྟེ་ནོག། ད་དག་ས་ཚུགས་པ་ཡུལ་གང་པོའི་ནང་ང་བསྡོམས་14017ཀོ་བིད་ནད་པ་སོ་མ་ཡོད་དེ་ནོག། རྟིང་མཇུག་པའི་ཀ་གནས་ཚུལ་ཁག་ཅིག་གུན་ཡང་ལན་ཅིག་གསན་ན་མཛད། སྲིད་སྐྱོང་གཞོན་པ་ཨར་ཀེ་མ་ཐུར་རི་དབུ་བཞུགས་སི་ནང་ང་ཡུ་ནི་ཝར་སི་ཊི་ཨོབ་ལ་དྭགས་སི་ཀོན་སིལ་ལི་ཚོགས་ཐེངས་གཉིས་པ་ཚོགས་ཏེ་ལས་རིམ་སྒྲུབ་མཁན་གུན་ནི་སྐོར་ལ་གསུང་གྲོས་མཛད་དེ་ནོག། མང་གཞུང་དགའ་སྟོན་ད་ལོ་ནེ་ཕར་ལ་ནེ་ཏ་ཇི་ཅན་དྲ་བོ་སི་གཏན་འཇགས་ཇན་ཝ་རི་ཚེས་23ནེ་ཕར་ལ་རྩི་ཅེས་འགོ་འཛུགས་ཆ་ཅེས་ཨིན་ནོག། ལ་དྭགས་སི་ནང་མདང་ཀོ་བིཌ་19ནི་ནད་པ་སོ་མ་106 ངོ་རྟགས་སོང་སྟེ་ནོག། འི་བོ་དང་མཉམ་པོ་དག་ས་རིང་ལ་ཀོ་བིཌ་ཨེག་ཊིབ་ཀེས་ལ་དྭགས་སི་ནང་669ཡོད་དེ་ནོག། འི་ན་དང་མཉམ་པོ་ཨོལ་ཨིན་ཌི་ཡ་རེ་ཌི་ཡོ་ལེ་ནེ་ད་ན་ཚུལ་སྟོན་ཀ་ས་ཏ་འབྲེལ་ཆ་ས་ན་མཛད།